ថ្ងៃនេះ ថ្ងៃទី15 ខែ1 ឆ្នាំ2026 បងប្អូនផ្ទួនផ្ទួនជាប់គ្នាពីរថ្ងៃតែម្ដង ហុយទលំបងប្អូនណា ហ្នឹងហើយ ខាងសមុទ្រសាខរបងប្អូន តែមិនទាន់បានសរុបលទ្ធផលងាប់ប្រមាណអីប្រមាណទេបងប្អូន បើមិនថាម្សិលមិញវិញ ថ្ងៃទី14 ខែ1 ឆ្នាំ2026 នេះ ចំនួន32នាក់ ហើយរបួស66 បងប្អូន បាបកម្មមានពិត មិនបាច់ចាំជាតិក្រោយទេបងប្អូន ឃើញជាក់ស្ដែងតែម្ដង ធ្លាប់យក F-16 មកទម្លាក់ផ្ដាច់ស្ពានខ្មែរ អូ គេសប្បាយចិត្តណាស់ ឥឡូវនេះទទួលទទួល ហើយខ្មែរមិនបាច់ធ្វើអីទេបងប្អូនណា មិនបាច់ធ្វើអីទេ អង្គុយចាំតែមើលទៅបងប្អូន ហើយជួយ share ម្នាក់មួយម្នាក់មួយបងប្អូន ហើយ comment ម្នាក់មួយផង បាទ ចែកគ្នាដឹងចែកគ្នាមើលទាំងអស់គ្នាបងប្អូនណា ហ្នឹងហើយ ផ្ញើជូនសៀមខាងសរិនខាងស៊ីសាកេតដែរ នេះលទ្ធផលនេះ នេះឡានគៀបក្នុងហ្នឹងនេះ นะครับพี่น้อง บ่าวลำก็ฟังบ่ออกหรอกครับว่าเขาเว้าหยังนะครับ แต่ก็พอสิเล่าออกว่า เว้าถึงนะครับ ประเทศไทยเนาะ ก็คือเมื่อเช้านี้นะครับ มีเหตุการณ์ที่ว่าเครนถล่มนะครับผมเนาะ อยู่ที่พระราม 2 ສະບາຍດີ ສະບາຍດີ FC ທາງຝັ່ງໄທຝັ່ງລາວนะครับผม วันนี้ก็มาอยู่ในช่องบ่าวลำ Channel เช่นเก่าเช่นเคยนะครับพี่น้อง ล่าสุดนะครับพี่น้อง ຊາວຂະເໝນนะครับ ຕອນນີ້ບ່າວລຳກໍເຫັນຫຼາຍໆຊ່ອງເລີຍນະ ເຫັນຫຼາຍໆຊ່ອງนะครับ ທີ່ອອກມາເວົ້າກ່ຽວກັບປະເທດໄທนะครับ ທີ່ວ່າມີເຫດການนะครับ ກໍຄືມີສອງເຫດການ 2 ວັນຕິດເລີຍนะครับ ກໍຄືເມື່ອວານນີ້นะครับ ມີເຫດການທີ່ວ່າເຄຣນຖະຫຼົ່ມนะครับ ທັບລົດໄຟนะครับ ແລະ ວັນນີ້ກໍມີເຫດການທີ່ວ່າສະພານ ຫຍັງ ເຄຣນนะครับ ເຄຣນຖະຫຼົ່ມອີກนะครับ ຢູ່ທີ່ສະພານພະລາມ 2 นะครับพี่น้อง ກ່ອນອື່ນເບິດนะครับ ບ່າວລຳກໍຂໍສະແດງຄວາມເສຍໃຈนะครับผมเนาะ ກັບຄອບຄົວนะครับ ກັບຄອບຄົວຜູ້ທີ່ເສຍຊີວິດนะครับ ບ່າວລຳກໍຂໍສະແດງຄວາມເສຍໃຈນະ ແລ້ວກໍສິ່ງທີ່ບ່າວລຳເອົາມາເວົ້າວັນນີ້นะครับผมเนาະ ເພາະວ່າຊາວຂະເໝນนะครับ ທີ່ອອກມາເວົ້າนะครับ ວ່າປະເທດໄທເນີ້ຍนะครับ ບ່າວລຳໄປເຫັນຫຼາຍໆຊ່ອງທີ່ວ່າປະເທດໄທເນີ້ຍนะครับ ບາບກຳนะครับ ວ່າໄປເຮັດກັບຂະເໝນนะครับ ເຮັດກັບຂະເໝນຈັ່ງໃດนะครับ ໄດ້ແບບນັ້ນ ເພິ່ນວ່າนะครับ ຄືອັນນີ້ມັນເປັນເລື່ອງຂອງອຸບັດຕິເຫດນະ ບໍ່ຕ້ອງໄປຄິດໃສ່ວ່າເປັນບາບເປັນກຳຫຼອກ ຄົນທີ່ບາບກຳກັບສິ່ງທີ່ວ່າກະທຳໃນຕອນນັ້ນ ກໍຄືເປັນຂະເໝນມາກກວ່າ ຢ່າລືມນະວ່າຂະເໝນເນລະຄຸນປະເທດໄທ ຂະເໝນເປັນຄົນເນລະຄຸນປະເທດໄທ ແຕ່ສຸດທ້າຍມາບອກວ່າປະເທດໄທເນີ້ຍนะครับ ບາບກຳຂະເໝນ ຄືສິ່ງທີ່ເຮັດໄປນະ ມັນຍັງໜ້ອຍໄປຊ້ຳ ແລະ ສິ່ງທີ່ຊາວຂະເໝນนะครับ ກະທຳໃຫ້ກັບທາງປະເທດໄທເນີ້ຍ ມັນໜັກໜາກວ່ານີ້ອີກນະ ຊ່ວຍເຫຼືອนะครับ ໃຫ້ເຂົ້າປາອາຫານนะครับ ແລະ ວັນນີ້ມາເນລະຄຸນ ແຖມຊ້ຳມາຕອກຢ້ຳຄົນໄທອີກນະ ບໍ່ໃຫ້ກຳລັງໃຈກໍບໍ່ວ່າ ຂໍພຽງແຄ່ຢູ່ເສີຍໆ ແຕ່ວັນນີ້ຊາວຂະເໝນອອກມານະພີ່ນ້ອງ ອອກມາເຮັດຄລິບนะครับ ເຍາະເຍີ້ຍທີ່ວ່າມີເຫດການເຄຣນຖະຫຼົ່ມนะครับ ຄືບ່າວລຳກະຢາກຮູ້ຄືກັນนะครับ ເວົ້າໄປເພື່ອຫຍັງນະ ໃນເຫດການແບບນີ້นะครับ ມີຜູ້ສູນເສຍນະ ມີຜູ້ສູນເສຍເກີດຂຶ້ນ ໃນເມື່ອອອກມາເວົ້າແບບນັ້ນ ມັນກໍຄືໄປຕອກຢ້ຳຄວາມຮູ້ສຶກຂອງຄອບຄົວຜູ້ທີ່ສູນເສຍນະ ຖ້າວັນນີ້ ຖ້າເປັນເຫດການນີ້ເກີດຂຶ້ນທີ່ຂະເໝນ ແລະ ມີຄອບຄົວຂອງຊາວຂະເໝນເນີ້ຍ นะครับ ແບບນັ້ນນະ ຊິຄິດຈັ່ງໃດ ແລະ ບ່າວລຳເຊື່ອนะครับພີ່ນ້ອງ ຖ້າວ່າເຫດການນີ້ເກີດຂຶ້ນທີ່ຂະເໝນ ຂະເໝນກໍຕ້ອງໃສ່ຮ້າຍປະເທດໄທວ່າປະເທດໄທເນີ້ຍ ອີ່ຫຍັງนะครับ ຖິ້ມລະເບີດໃສ່ ຫຼືວ່າອີ່ຫຍັງ ໄປອັນນັ້ນໃສ່ นะครับ ບ່າວລຳເຊື່ອວ່າຖ້າເຫດການນີ້ເກີດຂຶ້ນທີ່ຂະເໝນເນີ້ຍ ຂະເໝນนะครับ ຕ້ອງໂຍນຄວາມຜິດໃຫ້ກັບທາງປະເທດໄທແນ່ນອນ ໂຍນຄວາມຜິດໃຫ້ກັບຄົນໄທແນ່ນອນ ແລະ ໄປນັບກ່ອນນະ ເຂົາຕ້ອງເອົາໄປนะครับ ເຂົາຕ້ອງເອົາໄປອີ່ຫຍັງ ເອົາໄປຮ້ອງສານໂລກອີກແນ່ນອນນະ ບ່າວລຳເຊື່ອເລີຍຄັບ ຖ້າວ່າເຫດການແບບນີ້ເກີດຂຶ້ນທີ່ຂະເໝນ ບ່າວລຳເຊື່ອວ່າຊາວຂະເໝນເນີ້ຍ นะครับ ຕ້ອງເອົາໄປຮ້ອງສານໂລກ ແລ້ວກໍໂຍນຄວາມຜິດໃຫ້ກັບທາງປະເທດໄທ ເພາະຫຼາຍຄັ້ງ ຫຼາຍຄາວ ຫຼາຍເທື່ອ นะครับ ບໍ່ວ່າຊິເກີດເຫດການຫຍັງກໍແລ້ວແຕ່ໃນປະເທດຂະເໝນ นะครับ ຊາວຂະເໝນກໍເອົາ นะครับ ເອົາເລື່ອງລາວນັ້ນນະ ມາໂຍນຄວາມຜິດໃຫ້ກັບທາງປະເທດໄທ นะครับ ນີ້ແຫຼະທີ່ບ່າວລຳຄິດ ບ່າວລຳກໍເລີຍມາຄິດ นะครับ ສິ່ງທີ່ໄປເຫັນຄລິບນີ້ นะครับ ຖ້າແບບວ່າເຫດການນີ້ເກີດຂຶ້ນທີ່ຂະເໝນ ບ່າວລຳເຊື່ອວ່າຄົນຂະເໝນເນີ້ຍ ຕ້ອງໂຍນຄວາມຜິດໃຫ້ກັບທາງປະເທດໄທແນ່ນອນ ໂຍນຄວາມຜິດໃຫ້ກັບຄົນໄທແນ່ນອນ นะครับ ເຂົາຈະທຳແບບນີ້ຕະຫຼອດ ນີ້ແຫຼະຄັບຜົມ ຄືເຂົາອອກມາ นะครับ ອອກມານີ້ ການທີ່ເຂົາເຮັດຄລິບອອກມາເນີ້ຍ ເຂົາບໍ່ໄດ້ອອກມາໃຫ້ກຳລັງໃຈ ເຂົາອອກມາເຍາະເຍີ້ຍ ກໍຄືເປັນຄຳທີ່ເຂົານະຄັບ ເວົ້າຫັ້ນລະພີ່ນ້ອງ ອີ່ຫຍັງ ວ່າຄົນໄທເນີ້ຍນະຄັບ ຮັບກຳ ບາບກຳທີ່ວ່າທຳໄວ້ກັບຂະເໝນນະຄັບ ເຂົາຈະເວົ້າແບບນີ້ຕະຫຼອດ ນະຄັບ ເຂົາຈະເວົ້າແບບນີ້ຕະຫຼອດ ແລະ ບໍ່ເຄີຍໄດ້ຍິນຄຳວ່າໃຫ້ກຳລັງໃຈ. ທາງຂະເໝນເຂົາບໍ່ໄດ້ແຍກແຍະວ່າ ເຂົາບໍ່ຄືກັນກັບຄົນໄທນະ ຄືຄົນໄທນະຄັບ ເຂົາຈະແຍກແຍະລະຫວ່າງເລື່ອງລະຫວ່າງຊາຍແດນນະຄັບ ເລື່ອງລະຫວ່າງຊາຍແດນ ແລ້ວກໍເລື່ອງທີ່ບໍ່ໄດ້ກ່ຽວກັບຊາຍແດນ ເຂົາຈະແຍກແຍະ. ແຕ່ກັບຂະເໝນເຂົາເໝົາລວມໝົດ. ຄືຂະເໝນເນີ້ຍ ບໍ່ວ່າຈະເກີດເຫດການຫຍັງຂຶ້ນໃນປະເທດໄທນະຄັບ ຄືເຂົາເລົ່າມາເບິດນະ ຕັ້ງແຕ່ວ່າຕຶກຖະຫຼົ່ມ ຕັ້ງແຕ່ວ່າແຜ່ນດິນໄຫວນະຄັບ ມັນເກີດຂຶ້ນມາແລ້ວ ຊາວຂະເໝນເນີ້ຍ ກໍເກັບເອົາມາເວົ້າ ເກັບເອົາມາເລົ່ານະຄັບ ບອກວ່ານີ້ຄືເປັນບາບທີ່ອີ່ຫຍັງ ສຽມທຳກັບຂະເໝນນະຄັບ ຕອນນີ້ສຽມໂຈນນະຄັບ ໄດ້ຮັບບາບຮັບກຳ. ຄືເລື່ອງທັງເບິດທີ່ມັນເກີດຂຶ້ນ ມັນເປັນອຸບັດຕິເຫດນະຄັບ ມັນເປັນອຸບັດຕິເຫດ ມັນບໍ່ໄດ້ແມ່ນວ່າເປັນເຫດການທີ່ແບບເຈາະຈົງນະ ມັນເປັນອຸບັດຕິເຫດ ເພາະວ່າເລື່ອງແບບເນີ້ຍ ບໍ່ມີຜູ້ໃດຮູ້ດອກວ່າມັນຊິເກີດຂຶ້ນມື້ໃດ ຫຼືວ່າມື້ນີ້ມັນເກີດຂຶ້ນກັບທາງປະເທດໄທ ມື້ໜ້າມັນອາດຈະໄປເກີດຂຶ້ນຢູ່ກັບຂະເໝນກໍໄດ້. ແຕ່ຢ່າເຮັດວ່າ ຖ້າມັນເກີດຂຶ້ນແບບນີ້ກັບຂະເໝນ ຂະເໝນຢ່ານະ ຢ່າເອົາແບບເນີ້ຍ ເອົາເຫດການແບບເນີ້ຍໄປຟ້ອງສານໂລກກໍແລ້ວກັນ ແລະ ຢ່າມາໂຍນຄວາມຜິດໃຫ້ກັບທາງປະເທດໄທກໍແລ້ວກັນນະຄັບ. ຄືບ່າວລຳເຊື່ອເລີຍນະວ່າ ຖ້າເຫດການແບບນີ້ເກີດຂຶ້ນໃນປະເທດຂະເໝນນະຄັບ ຊາວຂະເໝນເນີ້ຍ ຕ້ອງໂຍນຄວາມຜິດໃຫ້ກັບທາງປະເທດໄທແນ່ນອນ ບອກວ່າປະເທດໄທເນີ້ຍນະຄັບ ທຳຮ້າຍ ຕ້ອງແບບນີ້ແນ່ນອນ. ບ່າວລຳເຊື່ອເລີຍຄັບ ຖ້າວ່າເກີດຂຶ້ນຢູ່ທີ່ຂະເໝນນະ ບ່າວລຳເຊື່ອສຸດໃຈເລີຍ ເພາະວ່າຊາວຂະເໝນເນີ້ຍ ຈ້ອງຈະຫຼິ້ນງານປະເທດໄທຕະຫຼອດ ຈ້ອງທີ່ຈະປະນາມປະເທດໄທຕະຫຼອດນະຄັບ ເຂົາຈ້ອງຢູ່ນະຄັບ ແລະ ບ່າວລຳສັງເກດນະ ຫຼາຍໆຄັ້ງທີ່ວ່າມັນເກີດຂຶ້ນນະຄັບ ໃນປະເທດໄທ ເຂົາຈະເອົາໄປເວົ້ານະຄັບ ຂະເໝນເນີ້ຍ ເຂົາຈະເອົາໄປເວົ້າ. ນີ້ແຫຼະຄັບພີ່ນ້ອງນະ ກະຕິດຕາມເບິ່ງກັນຕໍ່ໄປນະຄັບພີ່ນ້ອງເນາະ. ກະຂໍສະແດງຄວາມເສຍໃຈນະຄັບຜົມເນາະ ກັບຄອບຄົວນະຄັບ ຜູ້ທີ່ສູນເສຍນະຄັບພີ່ນ້ອງເນາະ. ກະຄືບ່າວລຳເຊື່ອວ່າບໍ່ມີຜູ້ໃດຢາກໃຫ້ເກີດນະຄັບ ແລ້ວກໍບໍ່ຢາກໃຫ້ເຈີກັບຄອບຄົວຜູ້ໃດນະຄັບພີ່ນ້ອງ ແຕ່ມັນກະຫຼີກລ່ຽງບໍ່ໄດ້ນະຄັບ. ຈັ່ງໃດກະຂໍໃຫ້ພໍ່ແມ່ພີ່ນ້ອງປອດໄພທຸກຄົນນະຄັບຜົມເນາະ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເນາະ. ຂໍຂອບຄຸນຄັບຜົມ.